ବାପା କର ମହୋଦୟ ଗୋଟିଏ ପଦ ଲେଖିଲେ, ଯେଉଁ ଲୋକନାଥ କର ମହୋଦୟ ଗାୟକ ରତ୍ନ ଉପାଧି ପାଇଥିଲେ, ଗାୟକ ରତ୍ନ ଲୋକନାଥ କର ମହୋଦୟ, କଳାକାର ଜୀବନଟା ଭାରି ଦୁଃଖମୟ, ଅଜାଗା ଘା ଦେଖେଇବନି କି ଦେଖିବେନି ଯାହା, କଳାକାର ଜୀବନ ଦୁଃଖଟା ହେଉଛି ସେଇଆ, ସେ କାହାର ପରିପ୍ରକାଶ କରିପାରେ ନା, ଅନ୍ତର ଦୁଃଖ ଅନ୍ତର କଷ୍ଟକୁ ଚାପି ସେ ଅନ୍ୟକୁ ହସି ଆଇଥାଏ, ଅନ୍ୟ ଆଗରେ ଲୋକ ଦେଖାଣିଆ ହସ ହସିଥାଏ। ବାପା ଗାୟକ ରତ୍ନ ପ୍ରଭାତ ସାହୁ ମହୋଦୟ ପାଇଥିଲେ, ଜିଭ କ୍ୟାନ୍ସର ହେଲା, ଆଉ ସେ ଆମ ଗହଣରେ ନାହାନ୍ତି, ତାଙ୍କ ପରି ଗାୟକଟିଏ ଖୋଜିଲେ ବି ଆଉ ମିଳିପାରିବେ ନାହିଁ। ଗାଇବା ଭଲ, ଯିଏ ପୁଅ ଭଲ ତାକୁ ଭଗବାନ ତଳକୁ ପକେଇ ଦିଅନ୍ତି। ଗାଇଥିଲେ ସେ ଆଶାସ ପ୍ରିୟତମା, ଆଉ ଚାହିଁଲେ ଆମେ କେହି ଗାଇପାରୁଛେ, ତାଙ୍କ ପରୀକ୍ଷା କ'ଣ କାହାର ହେଇପାରିବ, ସିଏ ଆଉ ନାହାନ୍ତି, ଜିଭ କ୍ୟାନ୍ସର ହେଲା। ସମସ୍ତେ ପ୍ରୋତ୍ସାହନ ଯୋଗେଇ ଦେଲେ, ତଥାପି ରଖିପାରିଲେନି, ନାରାୟଣ ଚାମର ଧରିକି ଗାଉଥିଲେ, କପାଳ ଲେଖି ତମ ଜସ୍ତୁ କପାଳେ ଯାହା ଲେଖା ହେଇଛି ସେଇଆ ହବ। ତାଙ୍କ ପୂର୍ବରୁ ଥିଲେ ଲୋକନାଥ କର ମହୋଦୟ, ସେତେବେଳେ ବସ୍ ଟ୍ରେନ୍ ବାଇକ୍ ସିଷ୍ଟମ ଏତେ ନଥିଲା, ପାଦରେ ଚାଲି ଚାଲି ପାଲା ପରିବେଷଣ କରୁଥିଲେ ଆଜ୍ଞା, ଏବେ ସିନା ରାସ୍ତା ସିଷ୍ଟମ ହେଇଗଲା, ହଁ କେତେ ବାଟ ହବ ଆମେ ବାଇକ୍ ନେଇକି ରୋଡ଼ ହେଇଯାଇଛି ପଳେଇଯିବା। ସେତେବେଳେ ଦିଗ ନିର୍ଣ୍ଣୟ ଭାବରେ ଗୋଟେ ପାହାଡ଼ ଗଛକୁ ରଖିକି ଯାଉଥିଲେ, ଫୋନ୍ ଟେଲିଫୋନ୍ ସୁବିଧା ନଥିଲା, ଚିଠି ପଠାଉଥିଲେ ଗାୟକଙ୍କ ପାଇଁ, ଏବେ ବାବା ତ ବସିଛନ୍ତି ସୁବିଧା ହେଇଗଲା, ଫୋନ୍ରେ ଆମେ ଫୋନ୍ ପେ କରିଦେଲେ ଆଡ଼ଭାନ୍ସ କରିଦେଲେ ସବୁ ଆମ ପାଇଁ ସହଜ ହେଇଗଲା। ସେତେବେଳେ ଚିଠି ପଠା ହଉଥିଲା ପାଲା ଗାୟକଙ୍କୁ ଡାକିବା ପାଇଁ, ବହୁତ କଷ୍ଟରେ ଗାୟକମାନେ ପାଳିଆ ସଂଗ୍ରହ କରିକି ଆସୁଥିଲେ, ଏବେ ପୁଅ ଆଉ ସବୁ ମୋବାଇଲ ସିଷ୍ଟମ ହେଇଗଲା, ତେଣୁକରି ଲୋକନାଥ କର ମହୋଦୟ ସେତେବେଳେ ପାଲା ଗାଉଥିଲେ ପାଦରେ ଚାଲି ଚାଲି। ଅଧା ବର୍ଷ ବୟସରେ ମୋ ବାପା କକ୍ଷାଘାତ ରୋଗରେ ପୀଡ଼ିତ ହେଲେ, କ୍ୟାନ୍ସର ଜନିତ ଜୀବାଣୁ ଗୁଡ଼ିକ ଶରୀରରେ ଖେଳିଗଲେ, ଏ କଷ୍ଟ ଏ ଯନ୍ତ୍ରଣାକୁ ସହିପାରିଲେ ନାହିଁ। ସରକାର ସେତେବେଳେ ପ୍ରୋତ୍ସାହନ ଯୋଗେଇ ଦେଲେ, ଭେଲୁର ପଠାଗଲା 50,000 ଟଙ୍କା, ସେତେବେଳେ 50,000ଟା ବହୁତ ଅଧିକ, ସେ 50,000କୁ ଧରି ଭେଲୁଆରେ ବାହାରିଲେ ଆଜ୍ଞା, କ୍ୟାନ୍ସର ବେଡ୍ ଉପରେ ଭେଲୁଆରେ ଶୋଇଛନ୍ତି, ଝରକା ଫାଙ୍କରେ ଦେଖିଦେଲେ ଆମ୍ବ ଗଛ ଉପରେ କୋଇଲିଟାଏ କୁହ କୁହ ଗାନ କରୁଛି, ମନ ସେଦିନ ଚଳଚଞ୍ଚଳ ସ୍ଥିର ହୋଇଗଲା କର ମହୋଦୟଙ୍କର। ସିଷ୍ଟର ଆସିଛନ୍ତି ଇଞ୍ଜେକ୍ସନ ଦେବା ପାଇଁ କାଗଜ କଲମ, ଏ ପୁଅ ଧରିକରି ଲୋକନାଥ କର ମହୋଦୟଙ୍କ ନଜର ପଡ଼ିଗଲା, କହିଲା ସିଷ୍ଟର ମୋତେ ସବୁଦିନ ଇଞ୍ଜେକ୍ସନ ଦଉଛ, ହଁ ଏ କଷ୍ଟ ଠାରୁ ମୋତେ ଆଉ ଗୋଟେ କଷ୍ଟ ଘାରୁଛି, ମୁଁ ତ ଆଉ ମୋ ଓଡ଼ିଶା ମାଟିକୁ ଫେରି ପାରିବିନି, ନା ମୋ ଗାଁ ମାଟିକୁ ମୁଁ ଆଉ ଫେରି ପାରିବିନି, ମୋ ଗାଁ ବାପା ଭାଇ ମାନଙ୍କୁ ମୁଁ ଆଉ ଦେଖିପାରିବିନି, ନା ଏ ସିଷ୍ଟର ହଁ କୁହନ୍ତୁ, କାଗଜ କଲମ ଖଣ୍ଡେ ଧରିଛ ଲେଖିଦବ ଟିକେ, ମୋ ବାର୍ତ୍ତାଟା ମୋ କଥାଟା ମୋ ଓଡ଼ିଶା ମାଟିକୁ ଟିକେ ପଠେଇଦବ। କ୍ୟାନ୍ସର ବେଡ୍ ଉପରେ ଶୋଇ କର ମହୋଦୟ ଡାକୁଛନ୍ତି, ସେଦିନ ସିଷ୍ଟର ବାପା ଲେଖୁଛନ୍ତି, କହିଲେ କହିଲେ ଯିବ, ମୁଁ ତ ଗାଇବା ଆଜ୍ଞା ସେତେ ଭଲ ନୁହଁ, ଗାଇବା ମୋର ନାହିଁ, ଯେତିକି ଜାଣିଛି ସେତିକି କହିବି, ସମସ୍ତେ ଦେଖିବାକୁ ସମାନ ନୁହଁ କି ସମସ୍ତଙ୍କ ଭଏସ୍ ବି ସମାନ ନୁହଁ। କର ମହୋଦୟ କହୁଛନ୍ତି, କହିଲେ କହିଲେ ଯିବ ଓଡ଼ିଶା ପ୍ରଦେଶ, କହିଲି ଟିକେ ମୋ ଓଡ଼ିଶା ମାଟିକୁ ଯିବୁ, ଟିକେ ମୋ ଗୋପୀନାଥଙ୍କୁ କହିବୁ, ମୁଁ ଆଉ ବଞ୍ଚିବିନି ଲୋକ କହିଲି, ମୁଁ ଆଉ ବଞ୍ଚିବିନି ମୋ ଓଡ଼ିଶା ମାଟିରେ, ମୋ ଗୋପୀନାଥଙ୍କୁ କହିବୁ ଟିକେ, କଲା କହିଲି ଖଣ୍ଡ ଖଣ୍ଡ ହେଲା ଦେହା।
କହିଲି ଖଞ୍ଜ ଚରଣଟାକୁ ଖଣ୍ଡ ଖଣ୍ଡ କରିକି କାଟି ସାରିଲେଣି, କାହିଁକି ସେ ଗୋପୀନାଥ ମତେ ମାରିଦଉନି, କାହିଁକି ବଞ୍ଚେଇକି ରଖିଛି କହିଲୁ? ମୁଁ ଏ କଷ୍ଟ ଏ ଦୁଃଖ ଏ ଯନ୍ତ୍ରଣାକୁ ସହି ପାରୁନି ଲୋ କହିଲି, ମୋ ଅବସ୍ଥା କଣ ହେଲାଣି ଜାଣିଛୁ? ସମସ୍ତେ କୁହନ୍ତି ଲୋକନାଥ କରମହୁର ଦେଖିବାକୁ ଭାରି ସୁନ୍ଦର, ଆଉ କଣ ସୁନ୍ଦର ଚେହେରା ଅଛି କଲା କହିଲି ଲୋ ଗଲାଣି ତ ଶରୀରରେ ଖେଳି ଗଲେଣି, କାହାର କେତେବେଳେ କଣ ହବ କେହି କହିପାରିବେନି। କଳା ଗଣ୍ଡ କାଟିଦେଇ ବକ୍ଷରୁ ଜାନ ମାଂସ ଆଣି ପକେଇ ଦେଲେଣି। ଏ କହିଲି ଏ ଦଶା ଆମ ଭାଗ୍ୟରେ ଥିଲା ଆଜ୍ଞା, ପାଲା କଣ ମୁଁ ଜାଣିନଥିଲି, ପାଲା ପରେ ମୋର ଅଭିଜ୍ଞତା ନଥିଲା। ହେଲେ ସେଇ ଯିଏ ମୋତେ ଏ ପାଲାକୁ ଟାଣି ଆଣିଲା ଗୋପୀନାଥ କରମହୋଦୟ କହୁଛନ୍ତି କହିଲି ଲୋ, ସାଥୀ ପିଲାମାନଙ୍କ ସାଙ୍ଗରେ ଶୋଇଥିଲି, ଗୋପୀନାଥ ଆସିଲେ ଖଣ୍ଡେ କଦଳୀ ଦେଇ ଆଉ ଖଣ୍ଡେ ନେଇକି କୁଆଡ଼େ ପଳେଇ ଗଲେ, ସେଇଥିପାଇଁ ମୋତେ 52 ବର୍ଷ ବୟସରେ କକ୍ଷାଘାତ ରୋଗରେ ମୁଁ ପୀଡ଼ିତ ହେଲି। ଏ କହିଲି ଏଇଥିପାଇଁ କ'ଣ ସେ ଗୋପୀନାଥ ମୋତେ ପାଲା ଜଗତକୁ ଟାଣି ଆଣିଥିଲା? ମୋତେ ଏତେ ଦୁଃଖ ମୋତେ ଏତେ କଷ୍ଟ ଏତେ ଯନ୍ତ୍ରଣା ଦେବା ପାଇଁ ସିଏ ମୋତେ ଟାଣି ଆଣିଛି, ସମସ୍ତଙ୍କ ଠାରୁ ମୋତେ ଅଲଗା କରିବା ପାଇଁ ସମସ୍ତଙ୍କ ଠାରୁ ମୋତେ ଦୂରେଇ ଦେବା ପାଇଁ ମୋତେ ଟାଣି ଆଣିଛି ଲୋ କହିଲେ କହିଲେ ଶୁଣଲ କଲା କହିଲି ଲୋ ଘନ ଶ୍ୟାମ କଥା ଶୁଣି ଆମ କଥା ମୁଁ ଶୁଣିଥିଲି, ହେଲେ ମୁଁ ଦେଖିନଥିଲି, କେବଳ ମୋତେ ଘାଣ୍ଟେକି ମାରିବା ପାଇଁ ସେଇ ଘନଶ୍ୟାମ ଏ ପାଲା ଜଗତକୁ ମୋତେ ଆଣିଛି। କଲା କହିଲି ମୋତେ ଏମିତି ସେ ଘାଣ୍ଟେକି ମାରୁଛି ଯେ କଲା କହିଲି ନାଚି କେତେ ଗାଇ ମୁଁ ପାଲା ଗାଉଥିଲି ଆଉ ସେ ବଳ ନାହିଁ, ସମସ୍ତଙ୍କ ଦମ୍ଭ ଆଜ୍ଞା ଏମିତି ଦିନେ ଭାଙ୍ଗିଯିବ, କାହାର ଦମ୍ଭ ରହିବନି, ସମସ୍ତେ ମୋ ମା ଦିନେ ଆମେ ଏମିତି ଭାଙ୍ଗି ରୁଚି ଯିବା। କହିଲା କହିଲି ମୁଁ ଠିକଣାଟା କେଉଁଠିକି ନେଇକି ଯିବୁ ଜାଣିଛୁ? ମୋତେ କହୁଛି ଟିକେ ଠିକଣାଟା ମନେ ରଖିଲୁ କହିଲି କଳା କହିଲି ଲଜିଲି ଗା ଗୋଳରେ ହରି ପୁରା
चिलिका कूल हरिपुर शासन मो घर से मो घर से मो ठिकनाटा नहीं कहले आह मो पाखे बड़ दम्भ कि ना लो उपाय एका हो जा कला कोई लो छो मासो सिखी चिली पाला कलाकार जीवन टाइम दुखमय कष्ट जंत्रणामय खाली कलाकार जीवन टा नुह समस्त जीवन ये समस्त आपण बस कही कह समस्त जीवन टा सुखर जीव बोले ना आज्ञा के कहार कौन हम कही कहीपर आज ये बस कि पाला देखुं काली बस पारे बल पाइबन कहीं समस्त गोटे पद कौच ये गला कलाकार जीवन कथा समस्त जीवन कथा कह आज्ञा आज मुझे गाँव पाला गाँव मो अवस्था भी सेमती हम ये अक्षय बाबू बस अवस्था भी हम आप सारे बस नाहलपुर मंच बाबा मैंने बसी समस्त अवस्था सेमती हम से अवस्थाटा कौन के अवस्था पुह हम पुह आम अवस्था समस्त सेमती हम आम आई दम्भ धरिकी बसी पारानी से जीवन टा भारी दुखमय कैंसर जीवाणु सिना शरीर में प्रवेश कले जीवाणु खेलीगले आमको जंत्रणा हुए गोटे अवस्था आम आस कैंसर जीवाणु पी आम शरीर में खेली जहाँ भागवत प्रधान महोदय गोटे पद कहते पुह आम अवस्था समस्त कौन केमी आम अतिवाहित करवा जीवन पुह्ञा अवस्था हाँ समस्त दिने ना दिने अवस्था शोचन हम आज्ञा किपरी हम किपर भागवत प्रधान गोटे पद कह आम अवस्था किपर हम ना केश थिला दोला होई वो केश थिला कोला होई गोला धोला बेश मोरो हेला बुढ़ा बेश मोरो हेला बुढ़ा बेश मोरो हेला बुढ़ा गोड़े सब करु थिली ए बेचिनी गोड़े हेली सिरा तिनी गोड़े हेली सिरा तिनी गोड़े हेली सिरा जितबला में वृद्ध होई जबा भाई मोर बसी छ कहि पारिबो वृद्ध हेबनी बोली आज केश कला अच्छी कल धला जिते कलर बोल कि केश को लुचेले से रूपा लुचबनी आईस दीपर तेल सर आज्ञा आईस दीपर तेल रही ये केश कला थी बोले बोल कि पाला देखुं टा रोजगार करज बैक तेल पकईले निजे जुआड़े पाइले सियाड़े गले कल जिते बड़े वृद्ध हो जाए टा पैसा रोजगार करे बैक तेल पकवा को शक्ति नैंक आकाउंट पांच लक्ष रखिं उठे निजे उठे पारे निजे उठे पारे जमी दी एकर किजे मन इच्छा किसी दो महला बिल्डिंग भाड़ी से घरे रही पारे ना आज्ञा बास ना वृद्ध हेला दंडलप गदी आ स्थान ना झाड़ा परिश्रा हम बोली गोटाए कण से पकईदे नचे दांड बारंडार के बंधु बांधव देखा आसवे घर अपरिष्कार हम बोली घरे सुक रखे दांड बारंडार पकईदे से दांड बारंडार शाग्ञा कहते बड़ पाटी डाक थे ना तुंड है बड़ पाटी बड़े भागवत प्रधान कहले दांड बारंडार ठिया डाक ओहल पानी गिला से देलु काई की बड़ो बड़ो उचो बुढ़ा बापा बहु कोन सुनिबो को बुढ़ाटा केते डाकुची कोन कहुचे सी जानथिबो हां आ बोलु
बहु बुझी पारिबनि काहेकि आज्ञा सेइ भागवत प्रधान कहिले ना पाकुआ पटिटि गला मोर फाटि दांत जाक गला खसिया दांत जाक गला खसिया दांत जाक गला खसी मारे नाही जानि नाको सिंगारी पाटी रे जाउ जी पकिया पाटी रे जाउ जी पकिया वाह भागवत प्रधान कहिले पाकुआ पटिटि गला मोर फाटि दांत जाक गला खसी वृद्ध मा वृद्धा हे गले दांत सब खसी पड़िबो कथा कहिला बळकु पवन फस फस बाहर जी कथा केही बुझी परिबेनि ना ना केही कथा को जानि परिबेनि से अवस्था त भारी कष्टदायक आ उठे के जाई पानी गिलास पी परिबेनि काहे कि भागवत प्रधान कहिले कोले सीधा हेउ नाही अंटा वाला नही आंटू गंटी हेला बात आंटू गंटी हेला बात आंटू गंटी हेला बात भागवत प्रधान कहिले अंटा सीधा हबनि अंटा नई जीव आंठू गंठी बात हम आंठे आंठे आंठ को धरी टिके टिके चलिबे चलिबे मु चली के तो संगे आउछु पुरे केही सुनु नथिबे कि अनु नथिबे नाही नाही केही अनु जो पुआ बहु नाती नातुनी पे पैसा साइत कि रखि छे जाउथबा डाकुथबा उठि पार नथबा भागवत प्रधान कहिले कला प्रसा मोड़ाइले बास तिनते जाए बार को जाउ